ကျေးရခင်လေးသားရပါတယ်တော့တာရှင်ပြည်ပြည်များခင်ဗျာဒီကမ္ဘာလောကကြီးမှာဘရောက်ကန်ကိုဆွဲတော်ယူဆနာတော့ကနင်းစီတရပီခောင်းရင်ဘုဆိုင်မန်းစရှိတဲ့ပန်းမျိုးစုံမျိုးကြားထဲမှာတော်မဝင်နမ်းမထိုက်တဲ့အနေငယ်ပဲကံပန်းလေးတစ်ပင်ကိုဖြင့်လူတွေအားလုံးမိနေကြလိမ့်မယ်လို့ချင်ပါတယ်အဲသူ့ရဲ့ချင်းကတော့ဖူးစာမလဲတင်းတင်းပွင့်စဲမလဲတလိုင်းလိုင်းကျွေးပြန်တော့လဲတပြန့်ပြန့်ဆိုင်ရင
ပြန့်ပြန့်လေးရှိလာတဲ့ပန်းကလေးရဲ့အဖြစ်ဓမ္မကိုလူငယ်ဖန်တီးရှင်လှကြုံနေကအနုအလသဘုဒ္ဓရာကိုလူဘဝနဲ့နှိုင်းရှင်ပြီးတိဥတရာလေးပြင်ပြလိုက်တာကတော့မောင်ဘဝပန်းခရီးတို့တိုင်းရတော့တစ်ခေါက်လားတစ်ခေါက်วะလှလဲလှချောလဲချောလားကွာဟုတ်မှလည်းပါရဲ့ဟေးပါရဲ့သားရေအမေသားကြီးစားအသားတွေလည်းဖြူလိုက်ထိုက်တာတကယ်မျိုးကြီးသားလို့ပါပဲကွာဒီလိုမျိုးကိမျိုးဆိုင်နဲ့အင်္ဂလိပ်စာတာတယောက်ဖြစ်လာတော့အပါတော်ကလို့ကျောင်းကိုရမှာလဲတဲ့ကိုမခေါ်ရတော့ဘူးဟေးဟောအဲ့မခေါ်လဲသားတော့လိုက်ရမှာပဲဗျအဲ့ဒါနဲ့လေသမားသားလည်းလက်ဆင်းရမှာပေါ့ဒါပေါ့ကွာအခုလို့သားဖြာပုံသွားပြီးတော့ကျောင်းတက်နေရပြီမဲ့ရဲကစီရွာသားဆိုတာသားမိလို့ပဲဖြစ်ပါမယ်ငါသားပဲဆိုလို့တို့ဒူဆိုတာဘွားကောင်မမိကောင်းဘူးဗျကဲကဲဟာအကူကြီးရွာပြန်လာတယ်ဟဲ့တော့ဘယ်တော့မှရောက်လဲဟာဆောတော့ပဲနေဦးရဲ့အမေကတောင်ငါ့ကိုဘယ်မှမလဲသိချင်သေးဘူးလေအဲ့ဒါငါနင်းနဲ့တွေ့ချင်လို့လို့ဟာဟုတ်သားပဲအကူကြီးကလည်းမိဘဆိုတာကိုသားသမီးကိုရောက်ရောက်ချင်းဘယ်လဲသိချင်မှမလဲတော့နေလေမတော်ကိုမျိုးကမိမိခင်းဆိုတဲ့မိမချောလေးအကြောင်းကိုပြောချင်ကြွားချင်လို့လာလေတဲ့ဆိုပါမဘာဘာဘယ်ဘယ်ကမိမိခင်းလဲသူ့မောင်လေးချပုံကလေကိုမြင့်ကြောင်းတက်ဖို့သွားနေတဲ့အိမ်ကတထေးဥတော်ရဲ့တမီးပေါ်တော့ရုပ်ကလည်းပြောစရာမရှိသဘောကလည်းချောပါလိမ့်တယ်ကဲဘာပြောချင်လဲဟဲ့ကောင်မလေးနေသမောင်ဒီမှာနေသားကိုဘယ်နေပြီဘလို့ပြီနော်ဟုတ်တယ်ဟုတ်တယ်သမောင်ဒီမှာအကိုမြင့်မိန်းကလေးတယောက်ကယောက်ျားလေးတယောက်ကိုစိတ်ဝင်စားရင်အဲ့ဒီယောက်ျားလေးတယောက်ရဲ့အကြောင်းကိုဘလောက်ပဲဖုံးထားတာအကုန်သိအောင်ကြိုးစားတဲ့အမေတဲဟုတ်ပါလားကဲပြောဘာပြောရမှာလဲမိမိခင်နဲ့နှင်းဦးဘသူကိုပိုးပြီးတရရလေအတဲဒုက္ခဦးကနှင်းဦးကိုမပိုးရင်တော့ပါခုပြန်ခုပြန်အာဒီကောင်ကလည်းကြည်စမ်းမအောင်နေခုဒီ YouTube ပေါ်တော့စိတ်ကိုပျောက်သေးပါလားဟဲ့လေတော့ရှင်မောင်ရပြင်သားစွာမြေတဲ့ဒီနေရာရပါလို့ဟောတာဆွေနေရာတရှိမြင်နေသူရှင်မကွာကလည်းပြေခင်းသာမပြင်းစရာထုံရင်းကြီးမှာနေရာဒီနောင်ဒီလရှိရဲ့အနေသူရင်းရင်းလို့စဉ်ကြိုးစားဘုရားလေးဒီမှာတပြာညီနောင်ဒီတရှိရဲ့အနေသူရင်းရင်းလို့စဉ်ကြိုးစားဘုရားလေးဒီမှာရှေးပရိသာညီရတိရည်ဘုရားတပြာညီနောင်ယုံလိုက်စမ်းမတို့လဲလေမြဲမပွဲခွာဒီလိုကြီးတပြိုင်ပြိုင်ဒီလိုရမောနိုင်ပန်းနိုင်မဲ့လေပြည်ထဲမှာဘုရားမြတ်ရဲ့မွေမှုတို့များလည်းကျူးစားပါစုပွားဟဲ့တဲဒီနေပြာကြီးအောင်လို့ဟင်ဟဲ့အော်ဟဲ့သားမြန်မာဟုတ်လားကွာရရင်းနှီးကြောင်လေးတောက်လိုက်ဟောဟုတ်ကဲ့ပါဟုတ်ကဲ့အဲအခုလို့ကျွန်တော်လည်းထုံနေရတော့ကျောင်းတော့အသင်ခဲ့တဲ့ကြပြာလေးစာလေးတွေသွားပြီးသတိရမိတယ်ကွာဟေးလုံမှန်းမအောင်ကွာနေနံကိုမြောက်နွားကုံောက်၍မိုးအောင်မြေပြင်ထွန်ရင်းငင်နေတဲ့ကျွန်တော်တို့လိုလေသမားတွေဖို့မိုးရေမိုးဆက်သူ့ဖွားပဲတည်းနွားနီနွားနဲ့သူ့ရဲပဲတည်းမြေစီမြေခွဲသူ့အသက်တည်းတဲ့ခွာဘလို့ကောင်းလဲဖေးပေါ့ခွာမြေစီမြေခဲတို့အသက်ဆိုလည်းပဲလွဲမလဲခွာဟုတ်ကဲ့ဟုတ်ကဲ့သဘာကောင်းတယ်ဆိုတာကသူ့နိုင်ငံအတွက်ဗရမရောက်တာမဟုတ်ဟုတ်ဟုတ်တာပါဗျာဟဲ့ဟောဒါမှရှိသေးတယ်ဗျာဟေးကိုစားဟို
Kau pun mewujud juga. Tiada yang khusyuk faham. Yang dah lalu yang nyonya ni ka, tu dia guna lu suvi joni dek cing. Eh, ajaran lu leh sama dia. Muka ini leh wamai leh. Kalau ibu suka bulu ni, jujur pula leh wain lu leh mewujud ni ka. Pada upan leh joni lim leh pak. Kesal dia belok kau ni. Dah mula tak aku leh sama dah leh sama mampi aw. Kau leh kau apa? Ibu bi mewujud cara aku. Nada ni leh senang aw nak juzah. Okay. Paman. อีสุธาราชีเอกว่าดาจีเดดาจีเดโอ้แล้วงาจ้องถองเปียรองวยงาหยาบ่ฮล่ะบ่อ๋อบ้านหมู่นี้นี่มาสิว่าเอ้ดิงวยงาหยาบ่รู้กูเลยจนเฮาเลยตะมาซาสุรเลเวลลงมาแล้วบ่ล่ะโตเลยดูตะกะดูรูปัญญาตินซีกะเน่ละบ่รู้ว่าเอ้แล้วงาจ้องถองเปียรางาหยาบ่กูกว่างาดองงาดองโอ้ๆเมงกูปยาปงจ้องบ่ปู่กิน อีสุธาเกดาเมอําเภอเราไม่ติวเฮ้ตอมาเจอเนี่ยเนาะตาติล่ะเฮ้ตอมาเจอเนี่ยบะบะตาตะมี้ปู่มาเหมือนเล่นเนี่ยจีๆอีเย่เจ่มามาทาระเดเนี่ยมาတော့เนี่ยเอาไม่ใช่เด้งะบะเฮ้ยเลตะมายขณะๆ บาเล่มีอ่ะบาล้มเลยเจ้าสมอืมมิ้นจีอ่ะล่ะเลยมิ้นมีนี่อ่ะบาเล่นี่นูยัวนี่อูลุงๆอูคูลุซุยนี่ล่ะปอฮล่ะโอ้บ่ฮู้จักบ่ค่ะมียุงมาดิมาคู่เวดิเทนนี่คั่วพี่ซะลุอ้อผีนี่แหละบาแกเปาะบ่ไข่มึงได้ไข่นี่อ๋อโอลีเอเดดิทมิ้นจุยเดเนี่ยมาไว้กูไปบ่มายาขอไข่ได้ลุสิ โอเคซ้าเนาะซ้ามามาอาณาจะจ้องนุ่มสิอยู่กะซ้าเอ้ามีเนี่ยมาเยเล็ดยาดิเว้ยกั่วเฮ้แต่มี้ครับเอ้ยมีมากะดิบะถ่าซ้าโอเคแล้วตัวอะยังสิยีเทนนี่เพลล่ะโอเคโอ้บะไม่ต้องเล็ดตาอ๋อดิมาชื่อบะเรมาเนมองทุกข์บ่ตุเลยมามาจีรุเนี่ยบลูปัดตะดิมะลีกั่วดิจองนี้อ่ะแดงกะซี่บะกะปูเปรุเอ้อดิเล็ดตะมาจีอู้ตาว่าอยู่ตาดิโอ้ดิเทียบง ก็จริงเนี่ยกูเจ้าหน้าตัดตาดิดาบิเม้กูก็เนี่ยอลกาไม่ได้ช่างมาบุกเว้ยบ้านเมนูยีเล้านากะอะซะไต่ลากะฤเจ้าหน้ากะอะซงตุ้มบ่ายังไม่ปี้บุกเว้ยดาเจ้าตัวพะพี้เนี่ยเล็ดซวยเด้อบ่ดาพี่ดิก็เบซู้หลุดูยางงัวเราเนี่ยไอ้มาคั่นท้าดิลากะ150บวายกะลาหลอดอะสิ้นสิดาเว้ยบ้าเนี่ยไปกะละฮะละสึกาก็จี้เปียวบ่เปีย เอเดนสุดาเอชิมมะซอกะก็มาบ่เนี่ยบ้าบ่บ้าบ้าเอชิฮะล่ะเอชิเสกะบะดุเดซุดานี่ตัวเราหน้าตีบ่ล่ะเอ้ยซ้าเอ็มมี่นี่เอเดกูพามาจะมาเปียวเนี่ยเปียนเปียวเสียเลยไม่รู้ที่ไหนยิ้มมองอ๋อน่ะยักขะจังอ๋อมะเนี่ยเฮ้ยใส่ไม่ใช่บ้านเนี่ยกวยซ้อเนาะมองเนี่ยเลยอ๋อมาอามนาเนี่ยตีล่ะกูเลยโหลตะโบถ้าจ่าละมองเนี่ยเลยซอรี่มามาซอรี่ซอรี่ซอรี่จนมาบ่ได้ ตะกาจินရှင်ပြောเลยสุดาပြောติเนี่ยดิบ่ပြောอะไรหมดล่ะอ๋อนาลิกินกูเนี่ยตะคาวทีนี้ซ้าไล่ไปสิบ่าပြောดิติเมจม่านน่ะแม้มิมิกินเนี่ยผัดทาคินตะลุงเนี่ยอภิษะขอดาจม่าไม่แจ้งกูสิเตยอ่ะเฮ้อเหรอเอาคินหมู่คินขอดามาแจ้งกูฮะโอเคไม่แจ้งกูไม่แจ้งกูเข้ามาเลยเด้อเข้ามาเลยสิทธิ์ตัวไม่สู้ไล่ไปเนี่ยดอมิมิกินไม่แจ้งดาวจนอမျိုးจีน้องไม่ขอတော့อ่ะไม่รู้หรอกอ่าดอมิมิกินไม่แจ้ง อลูได้ยังมากะจนตัดออกมาอืมเนี่ยมาตะฉิตะฉิมาตะเต้ตะเต้มาตะมัวมะคั่วขวาไปนี่จินน่ะกะพ่อดิกะโพดแต่เนี่ยสังน่ะวะเอราบิเม พอดีกับโพดเนี่ยเนี่ยมิมิเนี่ยตัวเลยมันนี่จะซีซีมาอูดิตื่นซะได้เนาะแค่กระเลือดิแล้วอะต้องไม่จุดซีซีเนี่ยซีซีนาตี้กระเลือดิแล้วตื่นจริงไม่ตัดซีซีเนี่ยซีซีนาป่นนี่ได้ปังนี่ดิแล้วไม่ยุ่นนั้นซีซีเนี่ยซีซีนาเฮ้ยซีซีนาเอ้ยมิมิเนี่ยเดียวซีซีมิมิเอ้ยนั่นแหละไปดิ Let's go, let's go.
ช่างไปช่างไปลุกนี่ยาล่ะเลยเปียวเอ๊ะชินชินเปียวหญิงมิมิเนี่ยไม่ตื่นจริงป้าหญิงชินชินเปียวซะงาเข้าเด้เข้าเด้มิมิงามิมิเนี่ยไม่ตื่นจริงโอ้มิมิเนี่ยงาข้างล่างตื่นเห็นปฏิญาณผิดไหนเนี่ยนี่บ่อ๋อมาปฏิญาณเลยหญิงกูตีบ่อ๋อนี่หายาเลยจี้ขึ้นไล่จ้ะพี่โตเลยมิมิอ่ะงาเปียวเปียมิมิอ่ะอเปียวลีโอเคลีงาหลูเปียวลีพี่รอ มิมิกะง่ายเนี่ยง่ายเจ๊ซุชิงเจ๊ซุชิงมะล่ะพี่เดี๋ยวบ่ผิดเฮ้ยโอ้จินทาหญิงโอ้จินทีเด้อโจจินทาเราโจจินนี่บ่นี่ด่าไว้ล่ะมาเว้มะล่ะเฮาเด้มิมิเฮาเด้งามิมิเนี่ยเอ๊ะดุอภิไม่คันได้มาอูหาจ้ะพี่นี่ง่าบ่มึงเนี่ยบ่ล่ะเฮาเด้มิมิเฮาเด้โอ้ถ้าอย่างนั้นแล้วมิมิเนี่ยงาบ่เว้นี่แกติล่ะจ้ะนี่ทีนี้แล สามีว่าพี่ลูกนิ่งรู้สิเดยังสิอยู่งั้นเปลี่ยนโน้มมิมิอ๋ออีเปลี่ยนเปลี่ยนมิมิงั้นมึงเนี่ยตีละเอ๊ะสิสิมิอุมิอุเนี่ยเต้าเรียวอุมิราเบ้ดิมิอุมาไปสกามาปิ้งตาตาเขาเปลี่ยนโอ้มิมิมิยัวเปลี่ยนมาแล้วกี่ก้าวเนี่ยตีละตาตามันนี่มันทำไม่ใช่หรอโอ้มิมิมิเนี่ยเลยโอ้งั้นด้วยเนี่ยเรามิยิ้มจับกันเนี่ยละมิมิเอ๊ะ แต่ยังงั้นสังนาก็ไม่มีมาเกะเชียร์เราอตุชาบีเปียบยาจะมาเลยเฮ้ยเกลือดูกางเงินมาลุลลลลเปลี่ยนบีชิดกะลาบาลีตีจุ้ยนี่จีน่าว่าเรามีมีเอ๋ทำไมแม่กล้าบอกว่าเพื่อนยาเจียมยาลูอตองเชียร์เนี่ยเปลี่ยนยาเข็ดเด็ดบอกว่าเย็นนี้มาชิชิวายเนี่ยมาเพื่อนยาเด็ดบัวมีวามีมีเอ๋ เอองั้นกูนึกว่ามิมิคนละป่ะเออบ่ายเออมิมิโอเลยจนเอานุ่งเสื้อตัวเลยดูเปียวไปวะเนาะเออใช่จ้ะก็อายุจนเอากระเป๋าไปวะบ่ายเออ เต็มนี่นี่พี่ๆนุ๊กเสกกระโดดนี่ล่ะนี่งาเอี้ยเนี่ยจ้าบาดนี่งาบ่มาตุ้ยจริงสู้ลูกงาตุ้ยไม่ตุ้ยดาบาดนี่จีซ้ํามาอ๋อนี่นี่ดวาดิอคันจริงนี่นี่อุ๊ยสารนี่เอี้ยกินนี่นี่เมสิดิตะกูบ่มาสิดอกล่ะกุย นี่กันเนี่ยหาลายนี่ชุกินจริงงายนี่มานี่หาจะตายแล้วพี่นี่ดิที่มาติ่งนี่แทงสาวคนนี้บ้างตัวมีใจยึดดันนี่ดูดิตัวปารีนี่ยึดท่าได้บ้างไม่จีอุ้มจีนี่ตะเด็นจุจ้องเปยยามาพระบรมเปียงตองนี่ผิดดิอเมรุด้วย สิ่งมองเห็นเนี่ยมิมิกูมีด้วยตัวเขาแต่ยังลงหนูไปมีดอกจีนี่มิมิกะอยู่อาจารย์ที่นี่ลงเลยมีดีนี่มุจังพูดตัวเขาเนี่ยน่าจะตัวดีตอนดูนายงูตาลีกันมาดีเหรอจ้ารู้มิมาสุรามิรู้มิวดีเต็มที่ดีนะที่นี่จังสัตว์ดีมิมิเดียว นี่นี่มันนี่ปัญหาดีแต่ก็น้องวินิจฉัยเลยล่าลวงน้องมิมิกูงี้จีมิดียินเนี่ยมาอีดเล่นุ่ยเล่นเลยไปลูกขันซ่าเชื่อมิวอยู่ยี่มาพิจารณาอะไรนี่ลูกบ้าไปเต็มเลยทีนี้จ้องงานเพียงทำไมซาดูมิมิอันนั้นมาทำไมมิมิกูยามยามจีมิยังจูซายาดียามยามจีมิยัง มิมิอยู่ยามยามเชื่อมิมิสู้ดีด้วยจ้ะนี่ลูกมิวว่าเราชาดีเต็มมีตะเกียบมิวดีนักสงสัยอยู่กลิ้วจ่อจี้เอาไหม
Tini, Yamuna, she ate it. She ate it from Yamuna, Minigu, Painu, Painu, Yoya. Who you may be that Chaco Kazayari. Oh, Timmy, eh? May the Titami to get Chinibla. Timishin, Jesuishin, the Misura. May the Tita Timmy. Tini. Mimi go say na ao, say so on pyo mi di. Mimi say na di ma na di ma di. Ko ye ma ro na ya di. Eh? Mimi, ni ya ka ne yao ni go? Ni ma pyan chi pu la te mi? Ma mi chi ni ke lu le, pyo ya. Oh, di sao pyo da. Ho, ho ma sai ka sao ngai na le. Na twa ra ma lu. Ni pu te ni, ko ya lo ka na. Ba ma je lu le mi. ลาเลยอะกูบาติโลมลาลาแล้วไม่ติดอยู่สุจะไม่ได้ไม่นี่ล่ะฮะลาတော့ลาจินน่ะบ่อกูนี่เอ้ยถ้าบิเมอะกูนี่โหนี่อูก็เจ้ยลูกเจเมชาลาเด้ลูกปั่นงูญิงอ่ะโจชาลาบีตออําเลยบาเมเปียวๆบ่ฮะกูบ่บี้ดามะล่ะฮะนี่แม่หมองนี่อูบ่ตุรีอ่ะเปียวลูก
ဘယ်သူရမှာလဲတော့အကူမြင့်ရဲ့ဦးလေးဦးလေးအောင်ကြီးပေါ့ဩသူကဒီလိုပါပဲဟာနေရာကတောင်စီရင်မြအာဘအာဘနဲ့ပြောရတာပါဟာအဲ့ခင်ဗျားစကားပြောရင်ကြည့်ပြောအဲခင်ဗျားရဲ့ကိုတရားတရားလို့ခေါ်ရင်ရိုးလို့ခေါ်တာလားဘယ်နဲ့သူများရဲ့ဦးမှာပေးပြီးတော့မပြောရဘူးမဟုတ်ဘူးလားအသိအောင်ရဟုတ်ဘူးမင်းရောက်ပါပါဝဟာသူ့မိဘတွေလက်ထက်ကနေနေရရမဟုတ်ဘူးမဆောင်မြိုင်အင်ကြီးလဲဆောက်ရတယ်အလူအတန်းဘက်ကဆိုရင်လဲဟိုစတုလောကမှာအောင်ဖရမသွားကြည့်သူတို့ကောင်းမှုကြီးပဲဟုတ်တယ်ရလို့လားအဲဟိုနောက်ဟိုသာဝကိုအကြည့်အကျယ်ရှင်ပြုအကြည့်အကျယ်မိမတောင်းပေးခဲ့တာဟဲ့ခုသေးထုံနဲ့ရမှာပါလေခမည်းကကြုံမှတ်ကိုလက်ခွာတယ်ပြောချင်သေးတာဟုတ်ဟုတ်လူဖြစ်ပြီးမှလူလိုမဆိုင်ပိတ်တာရသိရဒီမှာကြုံမှတ်ဟာသူ့ပတ်စံတုံးတယ်လက်ထားဒါခမည်းအဘူးလားအေးငါအဘူးမဟုတ်လို့ပေါ့တကယ်လို့ငါမှသေးထုံလို့မိမနဲ့မင်းလိုရောက်ဖာမျိုးများရှိခဲ့ရင်ဟဲ့ခုဆိုစားလျောက်တော့ချင်းမှာမဟုတ်ဘူးဟုတ်လားကဲခမည်းကြီးကိုနဲ့မဆိုင်တော့ဝင်ပြောရင်လို့မှန်ပါပဲမဲလာမစားနဲ့နိုင်အောင်မပြောနိုင်ဘူးလက်နဲ့နိုင်အောင်ပြောတယ်ပေါ့ဟုတ်လားအေးလာလာမဲတဲ့စိတ်တော်ရပါကဲကွာကြည့်ဘယ်လိုကြည့်ကြလဲဟဲ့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 ဟตุ๊กะเนี่ยงะเนี่ยตะชิซูไปเว้ยตูก็แม่สิมายึดทุ่ดาน่ะไล่ดางาไล่ดาอะเป้โกไข่ป่ะดูดูตะนี่อะเป้แข่งเปลี่ยนลุกแก่เลยป่ะไปอย่างเนี่ยกว่าฮึกูเต็มอีวีลา20เยนนี่มางาเย็นกูตั้วอ่ะนี่มาตั้วกินนี่นี่งาตีตุ่ยจินน่ะဒီစာရရချင်းစစ်စစ်လာခဲ့ပါရဲ့နော်မိ ਉ အမည်တတိယနေတယ်မိမိခင်ငါလည်းအမည်တတိယနေပါတယ်မိမိရဲ့အရင်ကမှချိန်ဆက်ကြံတဲ့ခုလိုရိုက်ခေါ်လို့ဆိုတော့လေချက်ချင်းပြည်လာမှာပေါ့ကိုယ်ရင်လည်းလွန်းတွေ့ရင်လည်းလွန်းတတ်တယ်ဟောဒီကိုလွန်းဘူဖိုးတက်မြင့်တယောက်လက်ဖန်ဆိုရင်ဖျားပုံရောက်နေပြီပေါ့ကွယ်ဟုတ်တယ်မိ။ညငါပြေးလိုက်တဲ့စာရရတယ်ပေါ့ဟုတ်လား။အေးစာရရချင်းငါလာခဲ့တာပဲမိ။ကဲပြော။မိမိဒါအမြခိုင်းနေရှိတယ်လေ။ကြည်စမ်းမအောင်။ညဝလာလိုက်တာနော်။ပြီးတော့အသားတွေလည်းမင်းလာတယ်ဟာ။တော်သားပဲဟာ။ချင်းကုတ်တဲ့စီမြင်လိုက်ရတော့အသားတွေလည်းကဲရော့။ဟောရတို့ရပါဝယ်လာတဲ့ခရီးပန်းကြီး။ဟုတ်လား။တမက်ဖို့တော့ငါဝယ်ခဲ့တာ။ဟင်။ကဲတမက်ဖို့။ဟင်။မိဟာလည်းများလာကြီးလား။အိုးတော့မှဆိုတော့ပေါ့ပေါ့ရတာပေါ့အမိရ။အော်အတခါတလေခရီးရန်တွေကိုပန်းမဲ့ရောမရှိဘူး။မပြောလေ။ငါတို့လေပန်းခရီးကိုသိကြိုက်တာပဲတိလား။သူတို့ခြေနင်းပန်းထရပဲကောက်ပြီးတီကုန်းတီကုန်း။ဟောဒီလိုခေါင်းမော်တင်လိုက်တော့အဖို့တန်သွားမလား။ဖို့တက်မြင့်။ဟုတ်တော့ဗာရမြူရဲ့။ဒါပေမဲ့အဲ့လိုခြေနင်းပန်းထရကောက်ယူရတဲ့ခရီးပန်းမျိုးကိုမင်္ဂလာဆောင်တို့အလူတို့ဆိုတဲ့ပွဲကြီးပွဲကောင်းတွေကြတော့ခေါင်းမှမပန်းကြတော့ပါဘူးကွယ်။အဲသူစင်းကလည်းဝါချင်းချင်းမနာလေတူစမ်းမဖူးတက်မြင်ရနင့်ရဲ့ယောက်ျားမဆန်တဲ့စကားတွေကိုစက်ပြုံးမနေပါနဲ့ဟင်ကျန်စစ်သားရဲ့အကဲတင်မခံလို့တဲ့စောလူမင်းရဲ့အဖြစ်ကိုနင့်နှိမ့်တက်တယ်မလားဟင်ပြောပါမိမိပြောပါပြောချင်တယ်လို့ပြောပါတော့မိမိရဲ့ကိုအင်မတန်မှမျက်နှူးတဲ့ရမင်းရွှေခလေးကိုကိုရဲ့ရှင်ပင်နေတဲ့လက်ချမ်းကြီးနဲ့မကင်ပြရရချင်းနဲ့မိမိဘာရင်အေးနင်ကဒီလောက်တောင်မှအဖြစ်သေးနေမှာတော့ငါကတစ်ဖက်သက်ဖြစ်ရတဲ့အယူဆကိုကိုရီးယားပဲရတန်းရလိုက်ပြီးတိလာတက်မြင်ရတိလာဘာဖြစ်လဲမိမိငါရန်ကုန်သားကိုယူပြီးရန်ကုန်သူလုတ်ပြမယ်နင်ကြည့်နေအဲ့မရှားခင်ဗျာရှားရှန့်ဟဲ့ဘယ်ကစားလဲမိမိကြည့်စမ်းခင်မိုင်လင်းကြီးကတော့တက်မြင်နေကြီးပဲမမကြီးရဲ့ဖျားပုံကပြပြရေးလိုက်တဲ့စာနေမှာပေါ့ကဲလောက်စားမအောင်မိတက်မြင့်ကဘာတွေများရေးထားသလဲဟုတ်ကဲ့မိုင်ရန်ကုန်လူကြီးဖြစ်နေတဲ့မိမိနဲ့မမကြီးတို့ခင်ဗျာ
จนเอาพูดได้มั้ยสายไล่ป่ะเด้อเจ้าก็รอพระอาจารย์นี่ก้าวเนี่ยเจ้ามาเด้อพระอาจารย์ด้วยบ้ามันปูยากันเนี่ยอีบะอะยังฉาโลจนปิสุนี่ป่ะเด้อไอ้มาชื่อแต่ดูอารมณ์เลยเปียวชวนตက်จั่วเลยป่ะเอ็งเนี่ยสีวายฉีนี่แหละซะๆอสินปีจักป่ะเด้อไม่จากันจนเราเลยยัวกูเปลี่ยนให้บ่าวมั้ยยัวเนี่ยนิดปัดเลยพระยาเว้ยมาจ้วยเปลี่ยนมวยเล่เปลี่ยนมวยนี่ป่ะบ่าวเด้อအဲ့ဒီပွဲကိုမိမိနဲ့မမကြီးတို့အားလို့ရှိရင်အလေလာခဲ့ကြပါဦးလို့ကျွန်တော်ဖိတ်ခေါ်ပါတယ်ဒါပါပဲကျွန်တော်ဖိုးတက်မြင့်ဟာဖြာကုန်းအဲ့ဒါဆိုလို့ဘသူတွေများလဲအောင်မိတယ်မိမိနဲ့မကြီးတို့ပါလားဟုတ်တယ်ကွယ်မလာရဲ့ခင်မူကိုစိတ်နေလဲပါတယ်လေဟုတ်လားဟုတ်ပါစကားကောင်းနေလေဟုတ်ဟုတ်ဘလို့လဲမကြီးကျွန်တော်တို့ရွာဖျားဝဲကိုလာခဲ့ကြဘူးတားရဲထည့်လိုက်တယ်နဲ့လာခဲ့ရတာလားဟင်ဆိုပါတော့ကွယ်ဆိုပါတော့အဓိကကတော့မင်းကိုကြီးကိုစိတ်နေပေါ့ဟုတ်ကဲ့သူကကျွေးပွဲနွားပွဲဆိုစိတ်ဝါဒနာထုံတာကွယ်ဟိုပခုတ်ခုခရိုင်ကလင်းကတော့ဖျားဝဲမှာတော့နွားပြိုင်ဝဲကိုခိုက်ကြည့်တာဟုတ်လားအဲ့ဒါသာကြည့်တော့မောင်တက်မြေဝါဒနာကတော့ကွယ်ဟုတ်ကဲ့အကုန်လေးကိုမြလွင်ပြမပါဘူးလားဟင်အာမင်းလက်လိုက်တော့သူနေရခဲ့ရတာပေါ့မောင်တက်မြေဟုတ်ကဲ့ဟုတ်ကဲ့ရန်ကုန်မှာရှိတဲ့စီးပွားရေးလုပ်ငန်းတွေကပြစ်ထားလို့မှမရတာဟုတ်ပါတယ်လေဟုတ်ပါတယ်แกๆลาจ๋าๆฮู้ชื่อไงอ่ะเรารู้ไอ้แม้ไอ้ไอ้มาแล้วบดุมันไม่ชื่อจ๋าหรอกอารมณ์เปียวแว้วยกกุญญาไปดิอลิพูดนี่หนูมีบ่าเนี่ยแหละวาทนาอจีดาบ่าล่ะอ๋อตรงบ่าวมีอ่ะอะคู่ไต่จ๋าได้จ้วยก็ไอ้ง่าฉันบ้างตู้บัวยีเนี่ยหั่วยาก็เนียะแหละล่ะแกล่ะตัดจี้จ๋าอูเนาะกังดามิมิโนเนี่ยดีเจ้าบ้านเนี่ยคุยเนี่ยตั้วจ๋าเนาะมิมิเอาว่าล่ะดิอะคู่ป่วยรอจิ้นป่ะนี่แหละสุโลกมาอ๋อเปียเอ้ดิอ่ะลั่นเมียนเนี่ยอ่ะก็ช่วยได้อ่ะดิพ่อนาเยกันก็คลากุลุเลเยกันเอ้ล่ะก็ดอมุสุเยกันอีเนาะเอ้งั้นสิมาหนูเป็ดส่วนใหญ่ใหญ่เป็ดตอกจ๋าดามิมิเอ้อฮั่นล่ะเอ้คู่เป็ดตั้วหมู่เลยคู่เป็ดมีเหรอเด้โนเนี่ยเลยကျွေးလိုက်ဖွဲ့စီကခိုးထွက်လာခဲ့ရတာအင်းနော်မမကြီးလည်းစိတ်ပူမဲ့တကူဟိုရွာထဲကိုရှောက်လေကြအောင်နော်ကောင်းပါပြီမောင်နင်ပြောပြောနေတဲ့နှင်းဦးလို့အိမ်ကိုလိုက်ဖို့လीဟုတ်တယ်ဆင်နာချင်တာပေါ့တဲ့မီးနှင်းဦးကအမီးလည်းစိတ်ဆိုးနေချင်ဒါပဲနာဘာလို့သူ့ကိုပြန်ကြည့်လို့ပါလာရတယ်လीဆိုတာအဖြေရှင်းလို့ရအောင်ခိုးတဲ့မီးအေးလေဘာပဲဖြစ်ပေါ့မိမိဟာငါအနေနဲ့ကတော့မိမိတို့ရောက်လာတာတိတ်ကျေစုတင်တာပဲပြောကောင်းအဲ့လိုလဲဆိုတော့ငါကသာမိမိတို့ရဲ့ထမင်းနှစ်ပေါင်းများစွာကိုစားလာခဲ့တာမှလားအခုဆိုရင်ပြန်ပြီးတော့မိမိတို့ထမင်းတစ်နှစ်ကျွေးရတော့မင်းအဲ့ဒါကိုဝန်တာလို့မဆုံးမအောင်မိရဲ့ဟောပုံမှန်နှင်းဦးလည်းရောက်ပြီဟုတ်လားဟောရှိရအိမ်မေကဲတော့ဖို့တယ်မင်းရှိရဝင်ဟာနှင်းဝေးဟဲ့နှင်းနှင်းဝေးရှိရကိုမြင့်ရရှိရလာပြီလာပြီဟဲ့အဲ့ဒါလေးပါလေတော့ဟုတ်တယ်ဟုတ်တယ်အော်နင်းဒါတို့ဖြာပုံကတထေးဥတော်ရဲ့သမီးမိမိခင်ဆိုတာလေအော်ကဲမိမိရှင်အဲ့ဒါနင်းဦးပဲဟုတ်လားဒါမို့နင်းဦးတော့ထင်တော့ထင်တာတော့ကဲထိတ်ထိတ်မမမအော်အကိုမြင့်ခဏနေဦးနော်နင်းဦးရင်းနှီးချက်တတ်ထည့်လိုက်အောင်မယ်ဟုတ်နင်းကဖူးတင်မြင်ပြောထားတာလေတောင်းစနေပြီလေနော်ဒီလိုယုံမျိုးမျိုးမသာထားလိုက်ရရင်တော့ကဲတောက်ကြပါမမအမီးကတော့ဒါပဲရှိတယ်ဒီအမီးလောက်ဆိုကောင်းလာပါကြီးမင်းကြီးကဲကြားတော့ကြားတယ်မမရဲ့ကျွဲဝဲကိုလာကြည့်တယ်မမတို့ညီအစ်မကိုလေရွာထဲကတိတ်လာတာပဲလို့ချီးမွမ်းနေကြတာမမမိဆိုရင်တကယ်ကိုလှလာပြီနော်ဒါမို့အကိုမြင့်ကခဏခဏပြောနေတာတော့ဟုတ်တယ်မြာမင်းကြီးကိုဘာလို့ပြောထားလို့လေပြောစမ်းပါဦးဟိုဖြာပုံကတထေးသမီးမိမိခင်ဆိုတာတဲ့နင်းဦးထဲဆဲပြန်လှတယ်တဲ့ကဲကဲရှိတဲ့အမီးလေးနဲ့ရင်းနှီးချက်တော့ကြပါအောင်နော်
ni kau mami to, kau mami to. Pena kau tejin soye, he? Ni nyong do biasi dia, kau mui mami to. Ah, ni mana dia, ni mana? Ni jorok tejah bang, ni si mes, so? Ah, cuka si mana le jorah, mai? Kui yang pa, eh, wei yang pa. Cuka lah, ah? ไต้กวยเว่แม่กวยกูมาขี้บาดอะซาดิอยู่เว่บีจ้วยอะล่ะฮะจ้วยไปดิเน่เนี่ยฮะจ้วยไปดิอาปาบีชုံบีเลยเป็นอะไรหมดตะฮะจ้วยตาบ่สุทาได้งวยงาดอกจ้วยตาบ่ก้อไหลปู่บ่สุทาได้งวยงาดอกอะกูก็เป็ดบีเลยเป็ดบีตะตะลงนิษะลาได้ยกพางัวงาไอ้หมอก็ขี้เน่มาซิเน่กองเน่เซ่อ่าถ้าก็เป็ดตะไหนมั้ยเนี่ยชื่อยกพาเอ๋ดิมามาชုံยินไหนมานายยินชုံไอ้นี่ละมาชื่อเนี่ย ชงจีนนั่นยิกซ่าละกูมาลูกเจ้าอ๋อมันเจ้าน่ะเนี่ยเฮ้ยอเมอ่ะลาเป็นเตี่ยวอเมงงเลยโอ้อะแหละโดดาจีนเนี่ยบ่รู้ผิดนี่จ๋าละเนี่ยอ๋อติบิติบิถ้าเพิ่นจุ๊ดๆโดนว่าอยู่ชุ่มมาอยู่ล่ะไอ้กว่าชุ่มมาอยู่กว่าดิมาอูเลี่ยวฮะขะเหมยอีเปียวไหนแม้โซ่เปียเฮ้ไหนเอาหมดกันเว้ยกว่าขะเหมยอีซัดซ่อลูกขะเหมยอีอะล้องซ้าวาธนาบาลูกจุ๊ดๆม้วยอ่ะบิฮะจุ๊ดๆบัวเปียอ่ะบิแกขะเห
ဟုတ်ပါပြီဟုတ်ပါပါဒင်းလူကြီးချစ်နေကြတာကြည်စမ်းဒါကြောင့်ဒီကောင်မလေးစာမွေးပွဲနီးလို့မလိုက်ခဲ့ပါနဲ့အတန်တန်တားတာမရပါအတင်းလိုက်ခုလဲကြည်စမ်းတို့ကျွဲပွဲကိုကြည်နေတော့သူတို့နှစ်ယောက်ပြတ်သွားကြငါညီမတော်ဒင်းလူလေသမားအဆုပ်အနှုံနဲ့မပေးစားနိုင်ဘူးအိုးဘယ်လိုနီးနာမပေးစားနိုင်ဘူးငါရဲ့မတ်တော်မောင်မောင်ညလေးနဲ့ပဲ အမြန်ဆုံးပေးစားရ။ကဲငါပြောတာနားလေလားတက်မြင်။ဘာကိုလဲမကြီး။ဟောဒီ2000ကမင်းတို့အိမ်ရွေးဖို့။ဟောဒီ3000ကမင်းနဲ့နှင်းဦးနဲ့လက်ထပ်ဖို့။ယော့ဝင်ကားတာ။ မင်းမိပါရီမှာငွေလိုနေတယ်မဟုတ်လားကွ။ငွေလိုနေ။ဟုတ်တယ်။ငွေငါတော့။ဒီမှာမကြီး။လူတွေရဲ့မြေတားတရားကိုငွေနဲ့ဒီဇိုင်းချလို့ဖြတ်ရောတယ်လားမကြီး။ဟုတ်ဟုတ်ဟုတ်။မောင်ကျေ။ဒီမှာမကြီး။ဟင်။ကျွန်တော်တို့ကတော့သားတွေပါဗျာ။တော့သားဆိုတာမျိုးဟာတိုက်တူးတတ်တဲ့အသိနဲ့လူတွေမဟုတ်ပါဘူးမကြီး။အဲခွေးတွေသာထမင်းငယ်ပြတာနဲ့အမိနဲ့နဲ့ကြ။ဟော။ မမကြီးကျွန်တော်မြစ်တာတရားကငွေပြတာနဲ့ငွေနဲ့ဖြစ်တတ်တဲ့မြစ်တာမျိုးမဟုတ်ပါဘူးမမကြီးမဟုတ်ပါဘူးမမကြီးမမကြီးရဲ့ငွေတွေကိုပြန်သိမ့်လိုက်ပါဗျာပြန်သိမ့်လိုက်ပါမဟုတ်တယ်မြေစဉ်းစားစမ်းပါဦးစဉ်းစားစမ်းပါကျွန်တော်မစဉ်းစားပါဘူးဗျာခုလိုလုပ်ရတာမင်းချစ်သူမိမိကောင်းစားဖို့အတွက်ပဲဩဟုတ်လားဒီကပြန်ရင်တို့မောင်မြလွေနဲ့မိမိကိုပေးစားကြမလို့ပဲပေးစားကြမလို့ကျွန်တော် ကျွန်တော်နားလေပါတယ်မမကြီးကျွန်တော်နားလေပါတယ်မမကြီးတို့ဘာကိုဖြစ်စီခြင်းလဲဆိုတာကျွန်တော်သိပါပြီဗျာကြီးတို့မှာပေါ့မမကြီးတို့အဖြစ်ဒီမှာကဟင်းချက်နီးစာအုပ်ဆေးဖော်နီးစာအုပ်ထဲကလိုဘွဲ့ကြီးကြီးလေးကနှစ်ကြက်သားဂုံကလေးကနှစ်ကြက်ခွဲသားအမျက်နံပါတ်ကားလေးကတစ်စီးခက်ကြီးကြီးမဟုတ်တော့မှအဆောင်ရောင်ဖြစ်တိုက်တက်ကလေးကတစ်လုံးဟုတ်တာပေါ့အဲ့ဒါတွေပါမှ မမကြီးရဲ့ညီမမိမိကိုဖြစ်ခွင့်ရမယ်ဆိုတော့ဟာလာမကြီးသိဟုတ်တာပေါ့သိဟုတ်တာပေါ့သိချပါဗျာသိချပါကျွန်တော်ဆိုတဲ့တက်မြင်ကကိုချစ်သူကောင်းစားဖို့အတွက်ဆိုရင်ရောယူပါဦးသွားပြီးမိသွေးကျုံ့ဖို့တို့ရင်တော့သွားကျုံ့မိမယ်အကောင်စားပါဗျာသိချလားမအဲသိချလက်ချတာရန်ကုန်ပြန်မှာမအကြီးရဲ့ကျွန်တော်နဲ့မင်းဦးတို့မကြခင်မင်္ဂလာဆောင်ကြတော့မယ်ဆိုတဲ့တဲ့ရင်ကိုရန်ကုန်ကနေစောင့်ပြ
Thank you.
ha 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 English Sally, my dog called Dadan. Go away, you will let me a poor. Never will you not do your dinner for. I'm jolly, you go. I'm jolly. See, Chuya. Pay on that, be merry. Hardy, you know the pet. Well, not a pretty. Let me talk on echo. Good old. Hope. Never mean no no to Caligo. Never mean no no to Caligo. Hey, honey, now jump, good boy, jump. Lulele, jadalalu. Hey, Nimali, Nimali. Si. Ha, Dove, la la la. Dima, mama, jia jia si lu. Dima, jia jia. Demi, ya, teri. ตรีษาเรามาป่าราเด้พระจิตาพระจิตาพระปงขยายเพียงกสิยวานะเลตมะจีอุตตาวาอิตาพระปงอัฏฐกะอจิตันปัญญายิอัจฉะตันนี้ปัญญาเต็มนี้ตัวมองเต็มนี้ละก้องยวานะอุปโยอิตมีนี้อุรุตะกูลาภิจอนะเยนี้ตัวมิงลาสงฆ์ปินเซนทาจาจา ทุกมิงลาป่วยไม่ได้ชมานี่ก็เต็มนี้อุลีตอจ้วยติ้งอองนี่อภเวทนี่อุลีเพียงติ้งผู้อยู่ตัวจาจาตุยาลานี่อุกะอลูไม่ตุทะเพียงนอกตะนี้ถั่วปีลายามองเต็มนี่ตะบอราจี้สวามิงลาส่งนี่เสร็จแล้วปิ่วลงเลยจ้า ไม่ได้เลยไม่ได้รู้สิงนี่มาต้องมันเนี่ยฮะบ่าวเลยอกุญญ์เนี่ยอ๋ออกุญญ์นี่ถ้าทายน่ะดิไม่เตียวถิ่นคุณน่ะป่ะเนาะอ๋ออกุญญ์ซ้อมเพชรไปบ่บีหึพอดิอูเลอองเนี่ยยินด้วยเลยไว้พาพี่แต่คาจ้ะတော့นี่อูอกุญญ์ไอ้น้องเนี่ยสิหลูหนีบ่แม่นี่หนูเนาะอ๋ออกุญญ์ โอ้นี่บาดิลูกงัวดาเลยนี่เนี่ยเยอะสมดิลูกอ่ะกูอกูนี่ลูกนี่เนี่ยตะโบราดีเลยลูกงูสีมาลีนี่อุ้ยอะจูงัวมาอันไหนเนาะนี่อุ้ยอะเต็นหนอลูกลูกอ่ะกูนี่เลยอ๋อกูติเต็ดซะมานี่เลยเต็ดซะมาเนาะงูเนี่ยล่ะ มันนี่ชิอะเทมมาอยู่ได้โอเรไม่ใช่หรอกนี่เอ้พี่กระดาริโอ้อารมณ์ไม่ไหลกันเนาะโอ้นี่กูอกูฉิดตายอมไม่หมดล่ะเอ้อยอมมาดิอกูนี่ยอมมาดิอ๋อโอ้อกูนี่ไอ้ตัวนี้หึแล้วพาพาปงงาบะบะจีก็ตายนี่มาลูกตายอ่ะอุ้มมามะล่ะโอ้ นี่มวยป้ามาก็นี่ลัญญาละมะคะอ่ากิสันสิอกุญญ์ไม่ตั้วหรอกบ่เว้ยบ่ตั้วหรอกบ่ตั้วเลยป่ะอกุญญ์โหก็อี้จี้หลูตายยิ้มมาดานี่มาป้อ
ကူမြင့်သွားနေတယ်လေ။ဟင်း။နင့်ဦးမမွေးနိုင်နေပါဘူးတော့။အေး။အေးပါလေ။ဟောကြီးကလည်းအရေးတဲ့ကြမ်းမှာစာရေးမှားတယ်လို့။တကယ်ပါနင့်ဦးရဲ့။အကူမြင့်ကကို့သွေးမို့လို့နင့်ဦးပို့ပြီးတော့ဂိဆိုင်ချင်နေတာ။အကူမြင့်မြင်မြန်သွားပြီးတော့မြင်မြန်ပြန်လာခဲ့မယ်နော်။ကဲကဲ။အိတ်တော့နော်နင့်ဦးနော်။ပြုတ်လိုက်တဲ့တက်မြင်လေအဲ့ဒါဟုတ်အချုံထဲရောက်သွားပြီဟာအောက်ကူနေတာပဲလက်စွာဖေဒါနဲ့ရွှေချောင်းတွေရောမိသွားတယ်ပေါ့ဟုတ်လားမိမိရုံနဲ့မကဘူးအကုန်လုံးသိမ့်သွားတာပဲအကူလေးနောက်ပြီးတက်မြင်ဆိုတဲ့ဟိုကောင်ကိုကျွန်တော်အစားလာအထင်သိထားတာအခုတော့တူတောင်ရှစ်ခိုးကျင်နေတယ်ဗျာတကယ်ပါပဲဟိုပစ္စည်းတွေအားလုံးသူ့ပစ္စည်းတွေတဲ့အဲကျွန်တော်နဲ့ဘာမှမဆိုင်ဘူးတဲ့ကျွန်တော်ကလမ်းမဟုတ်အလုပ်သမားတဲ့အဲ့ဒါငွေတရားပေးလို့ဟိုဟိုပေးခေါ်လို့ကျွန်တော်ကလိုက်လာတာလို့ပြောတော့လေကျွန်တော်လွတ်လာတာပေါ့နောက်မဆိုလေအကူလေးတို့တိုက်လေအခုတော့ဆိုရင်ရဲတွေဝိုင်းနေပြီတော်သားကတော်သားငါသားပေါက်ကြီးလေဒါဆိုရင်ဖုတ်တယ်ကြီးကကြားချောင်ခံရတာပေါ့ဒီလိုဆိုရင်ညီမလေးတို့ကသွားတွေ့မှုကောင်းတာပေါ့မမကြီးရေအိုးမမကြီးတို့ကနံပါတ်တစ်လုံးနဲ့နေနေတာတော်ကြမိခိုးကျော်ချောင်မိခိုးမဖြစ်အမလေးအသက်တော်ဦးလို့ရှိလိုက်ပါပြီ။မလုပ်လိုက်ပါနဲ့ညီမလေးရေ။ဟင်?မင်းမင်းမင်းပါလေ။ငါမတက်မိလေ။အော်။အင်းရလူတွေတိမှဆိုလို့ခုလိုယောက်ျားလေးပုံစံဝင်လာတာ။အော်အော်။နေအကြောင်းကြားလား။စိတ်မကောင်းလိုက်တာ။အိဆမ်းရှိပါမိမိရေ။ဒါနဲ့နေစမ်းပါဦး။မင်းကဘာကျေးဇူးနဲ့အနစ်နာခံရတာလဲ။အော်ဒါကတော့မိမိရေ။မိမိတို့လက်ထက်ခံပြီးမှအလုံးဒုက္ခမြောက်စီခြင်းပေါ့။တမီ။ဒါမိမိ။ငါလိုတရားခံတယောက်စီကိုဒါတွေ့တာမကောင်းပါဘူးမိမိရေ။မိမိပြန်တော့နော်။အေးပါ။နင်ပြန်စီခြင်း။ငါပြန်မမယ်။ငါနင့်အတွက်ဘာဆောင်ရပေးရအောင်မလဲလို့นี่สิงาสุมีลาเกราบาโอ้เอ๊ะดิโลซูโนอตอเวมิมิเยอ๋อดิมามิมิเปียวลิอะคุซูยินดินี่อูเตียวเมญนาญินนี่ย่อมเออเอ้อเมญนาญินงานนี้มาบ่อฮีอ่ะสายี้ขอลุเผ่าปงกะทิ่นดิกูงาหยอดลาเกราติบาดิเอ้อล่ะลิโหนี่อูเตียวณีกาวนะมะกาวนะสุรางาอูส่งงานมีซะมาเนาะเนาะมิมิอีบาฮะนี่นี่อู้บลาคิดดิสุรางาตีบาดิใส่ฉะบางางากูไดนตั้วจีบามิเกงาตั้วเมเนาะเอ๊ะๆชิดดูเตียวด้วยม่องบัวอาชีมะหล่านี้ยาบาสิไม่อยู่หาสิเจ้าจังเดียบาดีคุณณไตวัยญามากูจิตตูเตียวมิเนบาสิสุมนทรีดูยาจีรีตองสุจุเมลีอนิณาคันธมาอภิเนมิงูจิตตาตะเตญะมะลีมิงวะตายาบาสิช่วยฉันมีบาสิคิดแต่ถึงมงคลกวยชิยิ้มแต่เอลุลีกินน้ําอย่าบาสิโอ้คิดขึ้นอย่าบาสิกูมาสิโดล้วนยิ่อพอปลุลุรานี่ตะกูเอสิยาดูเลยกูเดชยาดูเลยอิจฉาต้องคิดแก่จิตูมียินมาทั้งหลายอย่าเด
ना मैंने ले पा रहा हूँ ले आ भी भाई ले आ भी भाई ओ कुछ नहीं दिखा रहा हूँ जा जा ले आ भी भाई ले आ भी भाई कुली मिले रहा ကျွန်တော်ပါကစ္စတန်ရဲထဏာလိုက်ရမှာဒီပြင်မရှိလိုက်ကြဗျာမနာတော့ခင်ဗျာမြက်လွင်တို့လိုမျိုးနဲ့ဒီပုဂ္ဂိုလ်ကိုဟောဒီလိုဝရမ်းမပါလာပဲမဖမ်းရပါဘူးဗျာဩဟောဒါမေမင်းကြီးမှလက်ချက်ပေါ့ဟာခွေးမနေအစိုးတက်ဒါလည်းလားကဲဟာ ဒီကိစ္စကျွန်မဘာမှမသိရဘူးဘာမသိရမှာလဲဟဲ့ဘွေခေါ့မှာရှင်းနေလင်ဒီတော့ပါနဲ့မရှင်းမရှင်းဖြစ်နေတာငါပြည့်တိတ်စားဘာမှမဟုတ်တယ်လီငါထပ်တွေ့လိုက်ရဟမ်ဒီမှာခင်ဗျဒီကိစ္စမှာကျွန်တော်ပေါ်ကောင်လောက်တာပါဟာဒါတော့လေမင်းပေါ်ကောင်လောက်ပြီဟုတ်လားငါထုံးဟုတ်ပါတယ်ကိုလေးဟုတ်ပါတယ်အကိုလေးဟာစီးပွားရေးတယ်မယ် ကောင်းမုံဖြတ်တာမဟုတ်ဘူးဘာဟုအသွေးအသားပါကောင်းမုံဖြတ်တဲ့လူဘာဘာကျွန်တော်မချက်တော့ပါဘူးကျွန်တော်မချက်တော့ပါဘူးဟောဒီသူ့မြလွင်ဟာကျွန်တော်သမီးအပြိုပေါ်ဝင်စားလေးတယောက်ကိုတထေးပါဝါနဲ့မတရားစော်ကားပြီးကျွန်တော်ဇနီးကိုကျွန်တော်မသိအောင်ယာရာအုပ်ကိုလတ်ထိုးပြီးတော့နှုတ်ပိတ်ခဲ့ပါတယ်မနေ့ကတော့ကျွန်တော်သမီးပါဖြတ်တာ ကျွန်တော်မသိချင်ဘဲနဲ့သိရတော့မှဒင်းရုပ်မှာမှုတွေကိုခုလိုသိရတာပါပဲရဲရရှိမင်းပြီးတော့ဟိုအချုပ်ထဲကမောင်တက်မြင့်ဟာသူ့ကျေးဇူးကြောင့်ခုလိုကျွန်တော်ပါမကွဲမရမကွဲနေရတာပြန်တွေးပြီးကိုတော့ကိုတွေးဒီလူရုပ်မှာနဲ့ခုလိုအချိန်မီလာခွေခွေရတာကိုတော့အများကြီးကျေးဇူးတင်ပါတယ် ပြေလာပါအေးပါပါဖြာပုံကတထေသမီးလေးသာတနာကြီးလောက်စောရောက်ရင်ဒင်းကလေးသိချင်းမှာသိရှာမှာဖြစ်မှာဖြစ်ရလားတထေမှာလေးခမညာဖြာပုံကဆရာဝန်ကိုခေါ်ပြီးရှာပါသေးတယ်ပါတယ်ဟုတ်ပါတယ်ဒါကလည်းတော့ခလေးကလည်းထွားလက်ကလေးကလည်းအရန်ဖိကြနှိပ်ချနင်းချကြနဲ့ဆရာဝန်မတို့မိမိခင်ရောက်လာတော့သူ့ခမညာ ရဲ့ရဲ့လေးပဲရှိရှာတော့တယ်ကွယ်မင်းကမင်းမကိုဖျောက်ခေါ်ပြရာကြီးကြီးသူတင်းလိုက်တာမမကြီးလူပါမကြီးဒါဒီမင်းဒါဒီမင်းလေးပြောနေတယ်မှာမင်းမင်းရောပါဦးကွယ် ပြောနေတာလေအင်းအုံးရဲ့အကူကြီးဟာလေခုအချိန်ထိမင်းရလို့မင်းကကြပါဘူးမင်းအခုဒီကလေးကလူရုံမှာအင်းအောင်ရဲ့အင်းအောင်ရဲ့ ကေးပါညီမလေးစကားသိမပြောနေဘူးမိုးနေပါမယ်ကွယ်အကူကြီးဟာအနည်းနာကဘယ်ညီကွယ်ရဲ့အရှက်ကအကအပေးပေးကြီးကြီးသူရှင်ကြီးပါအကူကြီးကလေး
Kuninga cita, Horira, Mama Guba. Moni Mama Guba. Ni Ugala, Kuningo cita. Kuningo, Mama, Nali Lepano. Ni Mai. Kuningo. Ni Uye Asa. Jangan ni Mai. Piusu, piusu, piwa. Eh, tak hidup milih, tu eri lupa ye. Tak hidup milih tu umabe, tu kamiya semua syar gun. Hera, hera, bah, macam barai sura, ni uye, ni rumah bah. Oh. Ni uli ye, melu, apa orang ni sama ni dia? Ati solu, ni mula ikan ni uli ye. Dikeru, ni ne umi ne ni asal mana? Mungkin je sini jama, bawa tiri kaya tajino, aturu bawa ni uli ye, aturu bawa. Ngapu ma, bawa setai setai, nale. Kalau nak masih itu, ngasuk tau marah ni uye, ngasuk tau marah. Ma, siapa yang dia aku? Mungkin hari bala. Ni kan, siapa orang tadi untuk kita mino? Kupari, bai, mimi kima? Ira, temi ni tujuh jenuh lagi dah, bai. Eh, temi ni tujuh jenuh, hula. Kupari, bai. Si, si barai, kau yang si barai. Oh, aku mah tujuh ni dah nyamuk ini aku. Ni uye mimi bumbi mah, tu thai ni dah li. Mimi, Mimi bala. Oh, Mimi, ngasih you pagi lu lagi lara leh. Ngaro, Pipi ni mama you dolan bi, ni si Peter lara, putemi. Oh, Mimi ye, oh ni sama. Mimi bala you belu dolan he sura, jauh sama oh Mimi ye. Dilu, putemi ye, kumyal lu entah jalan kisah mali. Ngasih ne subi, Pipi ni mama you dua ngau si ngah jalan li. Oh, biro ngah si kung nabi tiennye. Piabu ne kongcha dah hari tu. Haislah eh Mimi, terus jual apa mara? Aye. Ngapuah, piabu nama matewar eh buah bah. Mimi kulo tu lagi dah. Mami ya, mami mana Mimi eh? Baile, ni ya sunsun saza tu lari luye jiwau. Cilang ni si ganjil lu. Oh, mubahu, mubahu. Di mana putemi? Baile Mimi. Ni ne dah suini. Ngasih ye malay macamku, pimen malay macamku. Lirian siapa malay macam aku, tiye. Tike. Tike. Tike berapa mimi? Tike apa? Oh, di mana miao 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 ini. Malay, niye. Tike lalu, ngalah ngalah. Bayi dale. Malay, segiu yang miao jilu mimi ye. Lepi. Mimi lula miao jauh niya mesuhin. Aku lalu niase yang lebihnya bepani nai malay mimi. Kupari. Bila kau saya dia dulu le. Tazwa cediri, leh itu ni mak leh mimi. Tapi sih, tapi. Kela, tu ni yang, jadi mio sih dia lewe ni tu aja ya, no? Tazu. Leh mio cium sih dia kena tu.